ܫܠܡܐ ܠܘܟܘܢ ܓܫܩܢ̈ܐ ܚܒܝܒ̈ܐ، ܦܪ̈ܓܢܐ ܕAUAF News، ܡܚܒܢܘܟܘܢ ܕܝܠ ܓܢܣܢ، ܘܝܢܐ ܥܡܘܟܘܢ ܓܘ ܕܐܗܐ ܬܦܩܬܐ ܕܝܠܢܝܬܐ ܥܠ ܐܝܩܪܐ ܕܡܕܪܫܬܐ ܕܐܘܡܢܘܬܐ. ܚܙܐ ܠܝ ܩܐ ܕܝܠܗ ܐܢܢܩܝܬܐ ܐܕܝܘܡ ܒܕܐܢܝ ܦܨܘܠܝܬ̈ܐ ܕܒܫܩܠܐ ܝܢܐ ܡܢ ܡܕܒܪܢܐ ܗܠ ܡܠܦܢ̈ܐ ܐܘܦ ܐܣܟܘܠܝ̈ܐ ܕܡܕܪܫܬܐ ܕ-art. ܚܙܐ ܠܝ ܩܕ ܐܕܝܘܡ ܓܪܓ ܡܚܙܝܚ ܗܘܐ ܠܘܟܘܢ ܚܕ ܐܡܦܘܪܐ ܙܥܘܪܐ ܒܘܬ ܕܐܗܐ ܡܕܪܫܬܐ. ܒܬ ܗܘܝ ܠܢ ܬܦܩܬܐ ܥܡ ܐܣܟܘܠܝ̈ܐ، ܒܬ ܗܘܝ ܠܢ ܬܦܩܬܐ ܥܡ ܡܕܒܪܢܐ، ܐܘܦ ܙܐ ܒܬ ܗܘܝ ܠܢ ܬܦܩܬܐ ܐܚܪܬܐ ܥܡ ܚܕ ܡܢ ܕܐܢܝ ܡܠܦܢ̈ܐ. ܒܥܝܢ ܫܪܢ ܐܢܐ ܬܦܩܬܝ ܐܕܝܘܡ ܥܡ ܫܥܪܬܢ ܡܘܚܒܬܐ ܡܪܝܢܐ ܒܢܓܡܝܢ، ܩܕ ܐܕܝܘܡ ܝܘܡܐ ܐܢܐ ܓܘ ܕܐܗܐ ܬܦܩܬܐ ܠܐ ܩܪܢ ܫܥܪܬܐ، ܣܒܒ ܫܩܠ ܠܗ ܚܕܐ ܐܘܪܚܐ ܚܕܬܐ، ܒܓܘܓܐ ܝܠܗ ܒܝܗ، ܐܝܢܐ ܒܣܦܪܢ ܐܠܗ ܘܗܠ ܗܕܝܐ ܠܐ ܡܘܒܝܢܐ. ܩܐ ܒܘܬ ܗܕܟ ܐܡܝܪܝ ܐܢܐ ܒܫܪܢ ܚܕܟܡܐ ܗܡܙܡܬܝ ܗܠ ܡܛܝܐ ܡܪܝܢܐ. ܐܢܐ ܚܫܒܢ ܩܕ ܠܐ ܝܠܗ ܡܘܢܫܝܬܐ appointment ܕܝܗ. ܡܪܝܢܐ، ܕܐܟܝ ܝܘܬ؟ ܪܒܐ ܨܦܝܝ. ܒܫܝܢܐ ܐܬܐ ܠܟܝ. ܐܢܐ ܒܣܦܪܢ ܘܝܢܐ ܚܪܬܐ ܐܡܝܪܝ ܒܫܪܢ ܗܡܙܡܬܝ ܗܠ ܐܬܢ ܐܬܝܬ. ܪܒܐ ܨܦܝܝ. ܡܪܝܢܐ، ܐܕܝܘܡ ܐܢܐ ܠܐ ܡܩܪܒܢܟܝ ܐܝܟ ܫܥܪܬܐ، ܣܒܒ ܡܢ ܕܐܗܐ ܕܪܓܐ ܡܛܝܬܘܬ ܘܡܘܩܪܒܬܘܬ ܥܠ ܫܥܪ̈ܐ ܒܫܢ̈ܐ ܫܦܝܪ̈ܐ، ܐܢ ܝܢܐ ܚܘܒܐ، ܐܢ ܝܢܐ ܐܘܡܬܐ، ܐܢ ܝܢܐ ܚܘܝܕܐ، ܐܢ ܝܠܗ ܦܪܫܬܐ، ܐܢ ܝܠܗ ܚܫܐ، ܐܢ ܝܠܗ ܚܕܘܬܐ. ܐܕܝܘܡ ܐܢܐ ܒܥܝܢ ܡܩܪܒܢ ܡܪܝܢܐ ܒܚܕܐ ܐܘܪܚܐ ܚܕܬܐ ܟܕ ܐܝܢ ܝܠܗ ܚܕܐ ܐܣܟܘܠܝܬܐ ܘܚܕ ܡܢ ܕܐܢܝ ܐܣܟܘܠܝ̈ܐ ܪ̈ܫܝܐ ܕܐܕܝܘܡ ܒܫܩܠܐ ܝܠܗ ܚܕܟܡܐ ܦܨܘܠܝܬ̈ܐ ܡܙܕܝܢ̈ܐ. ܐܢܐ ܚܫܒܢ ܡܪܝܢܐ ܡܢ ܒܬܪ ܫܥܪ̈ܐ ܘܪܫܡܬܐ ܐܕܝܘܡ ܓܪܫܬܐ ܕܫܟܠܐ ܒܬ ܗܘܝ ܠܗ ܚܕ، ܡܨܚ ܐܡܪܚ، ܚܕ ܬܫܥܝܬܐ ܪܒܐ ܚܝܠܢܬܐ، ܘܚܪܬܐ ܐܝܬܠܢ ܙܡܪܐ ܘܐܝܬܠܢ ܪܩܕܐ ܘܐܝܬܠܢ ܟܠܗ ܐܘܪܚܐ ܕܐܘܡܢܘܬܐ ܓܪܓ ܐܬܝܢ ܓܪܒܬ ܠܗܘܢ. ܗܘܝܬ ܒܣܝܡܐ ܪܒܐ، ܐܘܐ ܚܒܪ̈ܢܐ ܪܒܐ ܓܘܪ̈ܐ ܝܗܘܐ ܩܬܝ ܕܘܙܘܬܐ. ܐܝܢܐ ܚܕ ܚܒܪܐ ܓܘܗ ܝܗܘܐ ܒܘܫ ܫܪܝܪܐ ܩܕ ܝܘܢ ܝܠܘܦܬܐ. ܕܡܓܕ ܝܘܢ ܐܣܟܘܠܝܬܐ، ܫܪܝܢܬܐ، ܐܝܢܐ ܪܒܐ ܝܘܢ ܡܚܘܒܐ ܩܡܘܕܝ ܕܓܠܢ. ܝܥܢܝ ܝܠܗ ܡܟܡܘܠܐ ܝܠܗ ܥܠ ܕܗܝ ܐܘܡܢܘܬܐ ܕܡܚܪܐ. ܐܢܐ ܗܡܫܐ ܐܡܝܪܬܐ ܝܘܢ ܡܚܪܐ ܝܠܗ ܣܘܪ̈ܝܬܐ ܒܚܒܪ̈ܢܐ. ܐܝܢܐ ܐܗܐ ܣܦܪ ܒܪܚܫܢ ܥܠ ܕܗܘ ܓܒܐ ܐܚܪܢܐ، ܥܠ ܕܗܘ ܡܪܙܐ ܐܚܪܢܐ، ܩܕ ܥܒܕܐ ܝܘܢ ܣܘܪ̈ܝܬܐ ܒܚܒܪ̈ܢܐ. ܚܒܪ̈ܢܐ ܒܣܘܪ̈ܝܬܐ. ܘܗܪ ܗܘ ܩܠܡܐ ܝܠܗ، ܗܘ ܕܡܘܩܪܒܐ ܝܠܗ ܥܠ ܚܒܪ̈ܢܐ ܫܦܝܪ̈ܐ ܕܠܐ ܬܚܘܒܐ، ܐܕܝܘܡ ܡܩܪܒܐ ܝܠܗ ܥܠ ܫܟܠܐ ܪܒܐ ܫܦܝܪܐ، ܘܒܚܙܝܐ ܩܕ ܐܝܬܢ ܚܝܘܬܐ ܓܘ ܕܐܢܝ ܫܟܠܐ. ܒܗܡܙܡܚ ܒܣ، ܦܩܕ ܚܕܟܡܐ، ܝܘܡܟ ܕܐܟܝ ܝܗܘܐ ܐܕܝܘܡ؟ ܪܒܐ ܣܘܕܢܐ، ܪܒܐ ܣܘܕܢܐ. ܐܕܝܘܡ ܐܝܬ ܗܘܐ ܠܢ ܚܕ ܚܘܪܙܐ ܓܘ ܕܐܗܐ ܒܝܬܐ ܐܬܘܪܝܐ ܐܘܡܬܢܝܐ، ܘܪܒܐ ܣܘܕܢܐ ܥܒܪܗ ܕܘܙܘܬܐ. ܐܕܝܐ ܬܢܝܢ ܚܕ ܡܢܕܝ ܪܒܐ ܡܚܕܝܢܬܐ ܝܠܗ ܩܕ ܐܕܝܘܡ ܝܘܡܐ finally ܒܡܛܝܐ ܝܘܚ ܥܠ ܐܚܢܢ ܡܚܒܢ̈ܐ ܕܐܘܡܢܘܬܐ ܘܕܝܘܚ ܓܘ ܐܡܢܐ. ܒܡܛܝܐ ܝܘܚ ܒܚܕ ܒܝܬܐ ܒܚܙܝܐ ܝܘܚ ܥܒܕܐ ܝܠܗ ܐܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܠܐ ܝܘܚ ܐܚܟܝ ܐܣܝܪ̈ܐ ܒܪܩܕܐ ܘܙܡܪܐ، ܫܟܝܪܐ ܫܡܐ ܕܡܪܝܐ ܒܝܕܥܝܬ. ܐܝܢܐ ܐܘܦ ܙܡܪܐ ܟܕ ܐܢܝ ܥܕܢܐ ܕܡܩܪܘܢܐ، ܡܩܪܘܢܐ ܒܚܕܐ ܐܘܪܚܐ ܪܒܐ ܥܠܝܬܐ، ܒܝܕܥܝܐ ܓܘ ܚܕ level ܪܒܐ high. ܡܚܕܝܢܬܐ ܝܠܗ. ܐܝܟ ܚܕܐ ܐܘܡܬܐ ܩܕ ܒܝܕܥܝܐ ܝܘܚ ܐܕܝܘܡ ܝܘܡܐ ܫܒܪܢ ܒܬ ܡܛܝ ܥܡ ܕܐܡܘܬ̈ܐ ܐܚܪ̈ܢܐ، ܗܝܟ ܡܢܕܝ ܐܚܪܢܐ ܠܐ ܡܨܚ ܛܠܒܚ ܒܘܫ ܫܦܝܪܐ ܡܢ ܕܐܘܐ. ܝܥܢܝ ܗܘܐ ܒܣܝܡܐ ܒܝܬܐ ܐܘܡܬܢܝܐ. ܣܙܓܘܪܐ ܡܢܟܝ ܣܒܒ ܒܚܙܝܐ ܩܕ ܐܘܦܢ ܐܢ ܓܪܒܝܬ̈ܐ ܓܗܐ ܩܕܡܝܐ ܗܘܝܐ ܝܢܐ ܠܐܟܐ ܓܘ ܐܘܡܬܢ، ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܟܠܝܐ ܝܢܐ ܒܬܪܗ ܘܡܩܪܘܒܐ ܒܚܕܐ ܐܘܪܚܐ ܪܒܐ ܡܨܚ ܐܡܪܚ ܐܕܝܘܡ ܝܘܡܐ professional ܡܚܕܝܢܬܐ، ܩܕ ܐܕܝܘܡ ܐܚܢܢ ܡܨܚ ܡܚܙܝܚ ܠܗ ܩܐ ܐܡܘܬ̈ܐ ܐܚܪ̈ܢܐ. ܡܪܝܢܐ، ܒܥܝܢ ܝܕܥܢ ܩܕ ܗܕܝܐ ܫܒܘܩ ܡܢ ܫܥܪ̈ܐ ܘܫܚܠܦܝܬ̈ܐ ܕܫܥܪ̈ܐ ܘtopics ܡܨܚ ܐܡܪܚ ܡܠܘܐ̈ܐ ܕܡܩܪܒܬ ܠܗܘܢ ܐܬܘܢ ܒܐܘܪܚܐ ܕܫܥܪܟܝ. ܐܕܝܘܡ ܐܚܢܢ ܗܡܙܡܚ ܐܬ ܐܝܟ ܡܪܝܢܐ ܐܣܟܘܠܝܬܐ ܓܘ ܡܕܪܫܬܐ ܕܐܘܡܢܘܬܐ ܠܐܟܐ، ܬܚܘܬ ܡܕܒܪܢܘܬܐ ܕܡܕܪܫܬܐ ܕܐܘܡܢܘܬܐ ܠܐܟܐ ܘܒܝܠܦܐ ܥܠ، ܡܨܚ ܐܡܪܚ، ܥܠ ܝܕ ܪܒܐ ܡܢ ܡܠܘܦ̈ܐ، ܐܢܝ ܕܐܝܬ ܠܗܘܢ ܚܕ ܢܣܝܢܐ ܪܒܐ ܓܘܪܐ ܒܕܐܗܐ ܚܩܠܐ. ܫܘܦܪܐ ܓܪܓ ܗܘܐ ܠܗ ܐܣܘܪܐ ܒܟܠ ܡܢܕܝ. ܒܐܘܪܚܐ ܕܫܥܪܟܝ ܐܚܢܢ ܦܪܝܩܐ ܝܘܚ ܡܢ ܕܐܗܐ ܡܢܕܝ، ܚܙܝ ܠܐ ܡܨܢ ܗܪ ܓܪܓ ܗܡܙܡܢ ܒܘܬ ܫܥܪ̈ܐ ܡܪܝܢܐ ܠܐܟܐ. ܠܐ، ܐܝܢܐ ܐܕܝܘܡ ܐܬܢ ܚܙܚ ܩܕ ܡܪܝܢܐ ܐܘ ܕܝܕܥܝ ܠܗ ܡܢ ܩܘܪܒܐ ܐܘܦ ܠܐ ܝܕܥܝ ܠܗ، ܚܙܝ ܠܗ ܥܠ Facebook ܝܢ social media، ܚܙܝ ܗܡܫܐ ܩܕ ܫܚܠܦܐ ܒlook ܕܝܗ، ܒܦܨܠܗ. ܐܕܝܘܡ ܝܠܗ ܚܕ new look ܥܒܕܬ، ܐܗܐ ܝܠܗ ܐܘܡܢܘܬܐ ܐܘܦ ܐܘܢ. ܟܡܐ ܝܠܗ ܐܢܢܩܝܐ ܩܕ ܢܩܒܐ ܩܐ ܢܫܐ، ܩܐ ܐܬܐ ܐܕܝܘܡ ܝܘܡܐ ܐܝܢ ܬܓܒܪܐ ܓܢܗ، ܣܒܒ ܒܥܝܚ ܫܩܠܚ ܗܕܟܐ ܫܩܠܚ ܝܗܒܚ ܩܡ ܫܪܚ ܐܚܢܢ ܐܣܩܚ ܩܐ ܡܕܪܫܬܐ ܕܐܘܡܢܘܬܐ. ܢܝܘܠܘܟ ܕܝܟܝ، ܕܐܟܝ ܬܚܡܢܬ ܠܗ ܘܟܡܐ ܥܒܕ ܟܪ ܥܠ ܓܢܟܝ ܘܟܡܐ ܣܢܝܩܬܐ ܝܘܬ ܥܠܘܗ؟ ܕܘܙܘܬܐ ܚܕ ܡܢܕܝ ܫܦܝܪܐ ܐܡܪܘܟ. ܦܪܨܘܦܐ ܕܚܕ ܒܪܢܫܐ ܝܠܗ ܐܢܢܩܝܐ ܩܐ ܫܚܠܦܬܐ ܗܡܫܐ. ܒܝܕܥܝܐ ܝܘܬ ܚܕ ܡܢܕܝ ܩܐ ܚܘܕܬܐ. ܐܢܐ ܐܝܓܗ ܕܚܙܢ ܓܢܝ ܒܗܪ ܗܘ ܟܘܣܐ، ܗܪ ܗܘ ܪܢܓܐ، ܗܪ ܐܢܓܘܠܐ ܟܐ ܣܩܕܢ. ܚܙܢ ܓܢܝ ܣܩܕܬܐ ܘܚܕ ܡܢܕܝ ܐܝܬܢ، ܠܐ ܝܠܗ ܒܪܚܫܐ ܕܘܙ، ܒܝܕܥܝܐ ܝܘܬ، ܫܪܐ ܓܠܕܢ ܒܚܝܟܐ. So ܡܢܕܝ ܩܕܡܝܐ ܥܒܕܢ ܐܙܠܢ ܚܕ ܡܢܕܝ ܒܛܠܢ ܒܟܘܣܝ، ܒܝܕܥܝܐ ܝܘܬ. ܐܝܟ ܕܐܡܪܘܟ، ܐܗܐ ܝܠܗ ܚܕܬܐ. ܣܒܒ ܐܚܢܢ ܐܝܟ ܐܘܡܢ̈ܐ ܝܠܝܦܚ، ܐܝܬܢ ܪܒܐ ܦܪ̈ܨܘܦܐ ܐܚܪ̈ܢܐ ܠܐ ܝܠܗ ܩܕ ܐܘܡܢ̈ܐ ܝܢܐ، ܐܝܢܐ ܐܘܡܢܘܬܐ ܝܠܗ ܓܘ ܪܘܚܐ ܕܒܪܢܫܐ ܒܬܗܪ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܝܠܗ ܚܕ ܡܢ ܕܐܢܝ ܬܗܪ̈ܐ. So ܐܚܢܢ ܩܐ ܕܝܝ ܦܪܨܘܦܐܝܬ ܝܗܘܐ ܪܒܐ ܪܗܬܘܬܐ. ܥܕܢܐ ܕܚܙܝܢ ܝܘܢ ܫܚܠܘܦܐ ܝܘܢ look، automatically ܒܪܓܫܐ ܒܕܪܐ ܐܡܪܬ ܗܘܐ ܠܘܟ ܓܝܠ، ܪܘܚܘܟ ܝܠܗ ܚܘܕܬ ܠܗ، ܘ full of energy ܗܘܝܘܟ ܝܠܗ ܒܝܕܥܝܐ ܝܘܬ ܚܕ ܚܝܠܐ. So ܝܠܗ ܐܢܢܩܝܬܐ. ܘܕܝܠܢܐܝܬ ܩܐ ܐܡܢ̈ܐ، ܒܝܕܥܝܐ ܩܐ ܐܡܢ̈ܐ. ܩܕ ܗܡܫܐ ܐܢܫ̈ܐ ܚܙܝ ܒܝܗ ܐܝܬܢ ܚܕ ܫܘܚܠܦܐ، ܠܐ ܝܠܗ ܗܘܝܐ boring ܗܘ ܦܪܨܘܦܐ. ܒܝܕܥܝܐ ܝܘܬ، ܚܙܚ ܕܝܗ ܡܘܕܝ ܝܠܗ ܚܕܬܐ ܥܒܝܕܐ. ܫܠܝܬ ܠܟܝ ܙܕܘܥܬܐ ܡܢ ܟܘܣܐ ܟܪܝܐ ܗܠ ܝܪܝܟܐ، ܗܠ dark، ܗܠ ܕܘܙܘܬܐ ܐܢܐ ܟܘܣܐ ܟܪܝܐ ܟܐ ܡܝܬܢ ܩܬܗ. ܐܢܐ ܐܢ ܗܘܝܐ ܒܐܝܕܝ ܒܬ ܗܘܐ ܟܪܝܐ، ܘܓܘܬܘܢ ܡܘܩܪܬܘܢ ܪܒܐ ܓܗ̈ܐ ܪܒܐ ܟܪܝܐ ܒܘܫ ܡܢ ܕܗܘ ܕܝܘܟ. ܒܬܘܢ. ܡܚܒܢ ܐܝܢܐ ܐܝܟ ܕܐܡܪܝ، ܐܘܦ ܟܡܐ ܕܡܚܒܢ ܒܥܝܢ ܚܙܢ ܚܕ ܡܢܕܝ ܚܕܬܐ، ܚܕ ܓܗܐ ܝܪܝܟܐ، ܚܕ ܓܗܐ ܟܪܝܐ، ܚܕ ܓܗܐ medium، ܚܕ ܓܗܐ ܒܠܟܐ ܚܕ ܝܘܡܐ ܟܟܠܐ ܙܐ ܒܬ ܥܒܕܚ. ܠܐ، ܠܐ، ܐܝܢܐ ܡܘܕܝ ܐܢܐ ܣܙܓܘܪܢ ܩܕ ܟܠ ܡܢܕܝ ܠܐ ܟܡ ܩܡܪܝܢܐ، ܘܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܣܒܒ ܐܘܦ ܡܠܘܦܐ ܩܐ ܐܢܫ̈ܐ، ܒܠܟܐ ܒܫܩܠܝ ܚܕ ܚܝܠ ܦܪܝܫܬܐ، ܐܝܡܢ ܚܙܝ ܥܠ ܐܢܫ̈ܐ ܐܡܢ̈ܐ ܝܕܝܥ̈ܐ. ܕܘܙ، ܪܒܐ ܕܘܙ. ܗܪ ܐܚܢܢ ܙܐ ܗܕܟ ܝܘܚ ܓܪܘܣܐ، ܥܕܢܐ ܕܣܘܪܘܬܢ ܟܐ ܡܚܒܚ ܗܘܐ ܚܕܟܡܐ ܛܠܢ̈ܐ ܕܦܝܠܡ̈ܐ، مثلا، ܠܐ ܗܡܢܚ ܗܘܐ ܝܢ ܚܕ ܙܡܪܬܐ ܝܗܘܐ. ܐܢܐ ܒܬ ܚܢܢ ܣܘܪܘܬܝ ܓܘ ܓܘܫ ܪܒܐ ܟܐ ܒܥܝܢ ܗܘܐ ܠܗ. ܘܗܘ ܡܢܕܝ ܕܒܥܝܢ ܗܘܐ ܓܘܗ ܝܗܘܐ ܗܡܫܐ ܐܝܬ ܗܘܐ ܠܗ ܚܕ ܛܘܠܬܐ، ܝܢ ܚܕ scarf ܝܠܗ ܓܘ ܪܫܗ، ܚܕ ܝܠܚܛܐ ܝܠܗ، ܝܢ ܚܕ ܡܢ ܕܐܢܝ ܡܢܕܝܢ̈ܐ ܕܫܢܫܝ ܝܠܗ ܨܠܝܢܐ، ܝܢ ܟܘܣܗ ܟܪܝܐ، ܟܘܣܗ ܝܪܝܟܐ. ܝܗܘܐ ܗܡܫܐ interesting ܩܐ ܕܝܝ ܦܪܨܘܦܐܝܬ ܚܙܝܢ ܗܘܐ ܠܗ. So ܚܙܝ ܐܗܐ ܡܢܕܝ ܗܡܫܐ ܗܘܝܐ ܝܠܗ ܩܐ ܟܠܢ ܡܢ ܣܘܪܘܬܢ ܥܒܝܕܐ ܝܢܐ ܟܪ ܥܠܢ ܐܢܝ ܐܢܫ̈ܐ ܕܡܘܚܒܐ ܝܘܚ. ܒܝܕܥܝܐ ܝܘܬ؟ ܪܢܓܐ ܐܕܝܘܡ ܝܘܡܐ ܡܘܕܝ ܝܠܗ؟ ܣܒܒ ܐܚܢܢ ܗܕܝܐ ܒܫܪܚ ܒܐܘܡܢܘܬܐ، ܐܝܢܐ ܪܢܓܐ ܡܘܕܝ ܝܢܐ ܩܐ ܡܪܝܢܐ؟ ܚܝܘܬܐ. ܚܝܘܬܐ. ܐܝܢܐ mood ܕܚܕ ܒܪܢܫܐ ܪܢܓܐ. ܥܕܢܐ ܡܢ ܪܢܓܐ ܠܪܢܓܐ ܒܚܙܝܬ ܐܢܬ automatically ܗܘ mood ܕܝܘܟ ܫܚܠܘܦܐ ܝܠܗ. ܒܝܕܥܝܐ، ܝܥܢܝ ܐܢܐ ܪܒܐ، ܐܢܐ ܘܪܕܐ ܕܝ ܒܘܫ ܡܚܒܢܐ ܝܠܗ white rose. ܗܡܫܐ ܐܡܪܬ ܝܠܗ favorite ܕܝܝ. ܗܘ ܝܗܒܠ ܠܝ ܚܕ ܫܠܝܘܬܐ، ܝܗܒܠ ܠܝ ܚܕ serenity، ܚܕ ܨܦܝܘܬܐ. ܐܝܢܐ ܐܠܒܠ ܚܙܬ ܐܝܓܗ ܕܫܘܚܠܦ ܠܝ ܠܣܡܘܩܐ، wow، ܗܕܟܐ tense ܝܠܗ. ܐܝܓܗ ܕܗܘ ܙܪܕܐ ܟܐ ܡܒܣܡܢ ܒܝܗ، ܚܙܬ ܗܕܟܐ، ܐܘ، ܟܡܐ، ܝܥܢܝ ܐܝܬ ܠܗܘܢ moods ܒܝܕܥܝܐ ܝܘܬ ܡܢ ܡܪܐ، ܐܝܐ ܒܣ ܘܪܕܐ ܩܕ ܡܗܡܙܡ ܠܘܟ ܒܕܪܢܓܐ. So ܪܢܓܐ that same thing ܝܠܗ، ܐܝܓܗ ܕܠܒܫܚ ܟܘܡܐ ܒܚܙܬ ܠܗ ܓܢܘܟ ܠܐ ܝܘܬ ܪܒܐ energetic ܡܢܕܝ. ܐܠܐ ܐܢ ܗܘܬ ܚܫܐ party ܝܠܗ، ܚܕ ܚܠܘܠܐ ܝܠܗ، ܚܕ ܟܘܡܐ ܝܠܗ ܚܝܠܢܐ، ܒܝܕܥܝܐ ܝܘܬ ܫܦܝܪܐ ܝܠܗ، ܗܘܝܬ elegant. ܒܣ ܐܝܓܗ ܕܒܐܬܝܐ ܝܠܗ ܒܢܝܣܢܐ ܒܚܙܝܐ ܝܘܬ ܓܢܘܟ ܕܪܢܓܘܟ ܫܘܚܠܦ ܠܗ ܡܢ pink، ܡܢ yellow. So ܝܠܗ mood. Mood. ܘܒܗܝܪ. ܒܗܝܪ. ܩܐ ܢܦܫܐ، ܩܐ ܬܚܡܢܬܐ، ܩܐ ܟܠ ܡܢܕܝ. ܐܚܢܢ ܗܕܝܐ ܒܬ ܐܣܩܚ ܐܠܗ. ܗܕܝܐ ܢܒܠܢܘܟ ܥܠ ܡܕܪܫܬܢ، ܡܕܪܫܬܐ ܕart. ܦܩܕ. ܐܗܐ ܝܠܗ ܡܕܒܪܢܐ ܕܐܗܐ ܡܕܪܫܬܐ ܕܝܢ ܕܟܠܗ ܐܡܢܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܒܣܡܐ ܠܘܟ ܪܒܝ ܓܘܙܦ، ܦܩܕ ܚܛܪ ܚܒܪܢܐ ܕܐܝܢ. ܡܝܩܪܐ ܓܘܙܦ ܒܕܠܦܘܪ. ܚܕܘܬܐ ܝܠܗ ܩܐ ܕܝܢ ܐܕܝܘܡ. ܗܘܐ ܠܗ ܡܢ ܢܪܓܣ ܩܕ ܬܦܩܚ ܒܝܘܟ. ܠܐ ܩܪܩܘܙܐ، ܗܝܘܪܐ ܝܠܗ ܚܕܟܡܐ. ܚܝܠܘܟ ܒܕܐܗܐ ܡܕܪܫܬܐ ܘܕܐܟܝ ܐܕܝܘܡ ܝܘܡܐ ܐܚܬܘܢ ܐܢ ܦܨܘܠܝܬ̈ܐ ܨܦܝܝ ܒܫܩܠܐ ܝܬܘܢ ܩܕ ܡܩܪܒܝܬܘܢ ܐܗܐ ܚܠܡܬ ܩܐ ܒܢܝ̈ ܐܘܡܬܢ ܐܘܦ ܙܐ ܩܐ ܐܘܡܘܬ̈ܐ ܐܚܪ̈ܢܐ. ܐܚܪܢܐ، ܐܗܐ ܡܕܪܫܬܐ ܝܠܗ ܩܐ، ܗܠܒܬ ܝܠܗ ܩܐ ܡܠܦܬܐ ܙܥܘܪ̈ܐ ܐܘܦ ܙܐ ܓܘܪ̈ܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܚܕܟܡܐ ܐܝܬܢ ܦܘܠܚܢ̈ܐ ܩܕ ܝܢܐ ܩܐ ܐܢܫ̈ܐ ܒܫܢ̈ܐ ܩܕ ܝܢܐ ܠܐ ܝܠܗ ܗܘܝܬܐ ܦܪܣܬ ܩܕ ܥܒܕܝ ܪܫܡܝ ܘܓܪܫܝ ܫܟܠ̈ܐ ܡܐܟ ܡܪܝܢܐ، ܘܐܚܪ̈ܢܐ ܙܐ ܐܝܬܢ ܩܕ ܡܓܕ ܐܗܐ ܝܠܗ ܚܕ، ܝܠܗ ܥܠܬܐ ܕܚܕܘܬܐ ܩܐ ܟܠܢ ܩܕ ܠܐ ܣܦܪܬܐ ܐܢ ܡܢܝܢܐ ܩܘܡܐ ܝܢܐ. ܗܡܘܢܐ ܝܘܢ ܐܢܐ ܒܬ ܗܘܝ ܠܝ ܚܕ ܬܦܩܬܐ ܡܢܘܟ ܒܘܫ ܪܘܚܬܐ ܩܕ ܗܡܙܡܚ ܒܘܬ ܡܕܪܫܬܐ ܕܐܘܡܢܘܬܐ. ܗܘܝܬ ܪܒܐ ܒܣܝܡܐ. ܐܢܐ ܚܕ ܡܢܕܝ ܒܥܝܢ ܬܢܝܢ. ܦܩܕ. ܟܕ ܝܠܗ ܥܡܢ ܕܡܓܕ ܒܥܝܢ ܦܪܨܘܦܐܝܬ ܛܥܢܢ ܡܢܬܐ ܪܒܐ ܓܘܪܬܐ ܡܢܘܟ، ܡܕܒܪܢܐ ܕܐܗܐ ܡܕܪܫܬܐ، ܩܕ ܝܗܒܠܘܟ ܦܪܣܬ ܩܐ ܐܢܫ̈ܐ ܦܫܝܛܐ ܡܐܟ ܕܝܢ ܠܝܬ ܗܘܐ ܠܢ ܗܝܟ ܝܣܘܪܐ ܒܐܘܡܢܘܬܐ، ܐܝܢܐ ܒܚܝܠܐ ܕܝܘܟܘܢ، ܒܚܘܒܐ ܕܝܘܟܘܢ، ܒܗܝܪܬܐ ܕܝܘܟܘܢ، ܩܡ ܡܩܪܒܬ ܠܢ ܒܥܘܬܢ، ܗܘܬ ܪܒܐ ܒܣܝܡܐ. ܪܒܐ ܒܚܕܝܐ، ܡܢܕܝ ܡܓܕ ܝܠܗ ܣܦܝܪܐ ܝܠܗ ܥܠ ܕܗܘ ܦܪܨܘܦܐ ܓܢܗ ܕܐܟܝ ܐܝܬ ܠܗ ܚܘܒܐ ܩܕ ܡܦܠܚ ܠܗ ܟܟܪܐ ܩܕ ܐܠܗܐ ܝܗܒܐ ܠܗ، ܘܦܘܠܚܢܐ ܩܕ ܡܦܠܚ ܠܗܘܢ ܘܗܘܝ ܠܗ ܛܥܘܢܬܐ. ܐܡܝܢ. ܪܒܐ ܒܚܕܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ. ܦܩܕ ܡܪܝܢܐ. ܒܚܙܝܐ ܝܘܬ ܐܗܐ ܪܘܫܡܐ ܫܦܝܪܐ ܕܒܝܕܟ ܕܝܢ، ܐܢܝ ܝܢܐ ܚܕܟܡܐ، ܐܢ ܠܐ ܝܘܢ ܒܚܠܛܐ، ܐܣܟܘܠܝ̈ܐ ܕart ܥܒܝܕܘܢ ܐܗܐ ܫܘܠܐ، ܒܚܫܒܢ. ܝܠܗ ܚܕ ܡܢܕܝ ܪܒܐ ܫܦܝܪܐ ܘܡܚܕܝܢܐ ܝܠܗ. ܐܗܐ ܝܗܘܐ ܬܚܡܢܬܐ ܕܪܒܝ ܓܘܙܦ. ܘܗܡܙܘܡܐ ܝܘܚ ܠܐܟܐ ܒܘܬ ܪܢܓܐ، ܫܘܦܪܐ ܕܒܝܕܟ ܕܝܢ، ܣܒܒ ܓܘܢ̈ܐ ܦܪ̈ܝܫܐ ܘܬܓܡ̈ܐ ܒܫܒܩܗ ܐܝܟ ܒܝܕܟ ܠܘܓܢܐ. ܐܢܐ ܒܝܕܟ ܒܘܫ ܡܚܒܢܐ، ܠܐ ܩܕ ܝܘܢ prejudiced ܡܚܒܢܐ ܐܘܡܬܝ ܐܬܘܪܝܬܐ، ܕܡܓܕ ܐܡܪܢ، ܠܐ ܝܠܗ ܩܐ ܒܘܬ ܗܕܟ. ܐܝܐ ܝܠܗ ܩܕܡܝܬܐ ܒܝܕܟ ܕܡܚܒܢܐ ܡܢ ܟܠܗ ܒܝܕܟ̈ܐ، ܬܪܝ ܝܠܗ ܕܐܡܪܝܟܐ، ܬܠܬܐ ܝܠܗ ܕܠܢܕܢ، ܕEngland. ܬܐ ܐܝܐ ܙܐ ܒܚܙܝܐ ܛܠܘܢܬܐ ܝܢܐ red, white and blue. So ܠܐ ܝܘܢ ܒܝܕܥܝܐ ܒܠܟܐ ܕܐܗܐ ܕܐܟܝ ܝܣܘܪܐ ܒܝܠܗ، ܐܝܢܐ ܐܢܝ ܬܠܬܐ ܝܢܐ ܐܢ ܒܘܫ ܡܚܒܢܗ. ܘܕܝܢ ܐܝܬ ܠܗ ܚܕ ܡܢܕܝ ܐܚܪܢܐ ܦܪܝܫܐ. ܛܥܡܐ ܕܓܢܗ. ܦܩܕ ܩܐ ܒܝܬܟ، ܩܕ ܡܚܙܝܬ ܠܗ ܡܕܪܫܬܐ ܕܐܟܝ ܝܠܗ ܘܡܘܕܝ ܝܠܗ. ܐܘܐ ܝܠܗ ܗܘ ܒܝܬܐ ܕܒܘܫ ܗܘܝܢ ܚܕܝܬܐ ܡܢ ܐܪܒܥܒܫܒܐ ܠܐ ܕܡܟܢ ܓܠܕܐ، ܗܘܝܢ ܒܣܦܪܐ، ܐܚܟܝ ܩܕ ܐܬܝܢ ܝܘܡܐ ܕܚܡܫܒܫܒܐ ܡܛܐ، ܘܡܛܝܢ ܓܘ ܕܐܗܐ ܕܘܟܬܐ. ܐܝܐ ܝܠܗ class ܕܝܢ، ܠܐܟܐ ܝܗܘܐ ܫܪܝܬܐ ܩܬܝ، ܚܕ ܡܢܕܝ ܪܒܐ ܡܚܕܝܢܐ، ܚܕ ܚܘܠܡܐ ܪܒܐ ܫܦܝܪܐ، ܩܕ ܡܢ ܙܥܘܪܘܬܝ ܒܝܬܢ ܗܘܐ ܗܘܝ ܗܘܐ ܠܝ ܐܘܐ ܚܘܠܡܐ، ܘܠܐ ܝܘܢ ܗܘܐ ܚܫܒܬܐ ܓܘ ܚܝܝ ܩܕ ܚܕ ܝܘܡܐ ܡܢ ܝܘܡܢ̈ܐ أصلاً ܐܢܐ ܡܨܝܢ ܚܕ ܦܢܓܪܐ ܓܪܫܢ. ܐܝܢܐ ܝܘܚ ܗܘܐ ܡܪܐ ܕܥܩܒܐ ܪܒܐ ܓܘܪܬܐ ܐܝܟ ܕܐܡܝܪܝ. ܩܕܡܝܬܐ ܫܘܪܐ ܠܗ ܬܚܡܢܬܐ ܡܢ ܪܒܝ ܓܘܙܦ ܒܕܠܦܘܪ ܩܡ ܡܝܬܐ ܠܗ ܩܐ ܕܝܢ. ܘܚܪܬܐ ܥܒܕ ܠܗܘܢ hire ܩܐ ܕܗܘ favorite artist ܕܝܝ، ܘܚܘܪܝ ܘܕܘܣܬܝ ܘܫܪܝܪܐ، ܐܘܦ ܗܘ ܝܠܗ ܚܘܪܝ ܕܘܣܬܝ ܫܪܝܪܐ. ܠܐ ܐܚܟܝ ܚܘܪܐ ܝܠܗ. ܐܝܢܐ ܐܢܬ ܒܬܪ ܡܢܝ ܝܘܬ ܚܘܪܐ ܕܝܗ. ܚܘܪܐ ܝܠܗ. ܠܝܬ ܠܝ ܫܘܠܐ، ܠܐ ܓܢܒܬ ܠܗ ܡܢܝ. So، ܕܡܓܕ فناننا العظيم، ܐܝܐ ܝܠܗ ܚܕ لقب ܐܢܐ ܡܘܬܒܬܘܢ ܩܬܗ. ܟܐ ܒܥܝܢ ܡܢ ܚܝܝ ܙܘܕܐ ܘܝܢ ܗܘܐ ܡܓܕ ܡܓܕ ܡܪܐ ܕܥܩܒܐ ܘܛܘܒܢܬܐ ܩܕ ܦܠܚܬܢ ܬܚܘܬ ܐܝܕܬܗ، ܬܚܘܬ ܡܕܒܪܢܘܬܗ، ܬܚܘܬ ܡܠܦܬܗ. ܝܠܗ ܪܒܐ special ܡܢ ܣܒܒ ܐܝܬ ܠܗ ܚܕ ܒܝܢܐ ܪܒܐ ܝܪܝܟܬܐ. ܐܢܐ ܗܝܟ ܠܝܬ ܠܝ ܗܝ ܒܝܢܐ. ܐܝܬ ܠܝ ܒܝܢܐ ܓܘ ܓܪܫܬܐ ܪܒܐ ܝܪܝܟܬܐ، ܐܝܢܐ ܩܕ، ܗܐ. ܒܣ ܩܕ، مثلاً ܗܡܫܐ ܕܥܪܚ ܥܠܗ، ܗܘ ܓܚܟܐ ܠܦܬܗ، ܚܘܒܐ، ܒܪܘܚܘܬܐ ܕܠܒܐ ܝܬܘ ܡܢܢ ܡܠܦ ܠܢ ܘܠܐ ܣܩܕ. ܘܢܣܝܢܐ ܚܝܠܢܐ ܕܝܗ ܘܐܘܪܚܐ. ܘܐܢܐ ܐܡܝܪܬܢ ܩܬܗ ܗܫܝܪ ܗܘܬ ܠܓܢܘܟ ܡܢ ܣܒܒ ܐܢܐ ܓܘ ܪܒܐ ܨܦܝܝ ܝܘܢ ܓܘ copy، ܒܬ ܓܢܒܢ style ܘܟ ܘܒܫܒܩܢܘܟ ܘܒܓܢܒܢ ܟܠܗ ܒܙܒܢܢ ܡܢ ܓܝܒܘܟ. ܡܝܩܪܐ ܚܘܪܐ ܫܪܝܪܐ، ܓܢ ܡܠܟ، ܐܡܢ ܝܠܗ، ܐܝܩܪܐ ܝܠܗ ܩܐ ܕܝܢ. ܪܒܐ ܒܫܝܢܐ، ܐܣܟܘܠܝܬܐ ܓܢܒܪܬܐ ܗܘܢܢܬܐ، ܫܠܡܐ ܠܘܟܘܢ، ܒܫܝܢܐ ܐܬܐ ܠܘܟܘܢ. ܗܠܒܬ، ܗܘܡܙܡ ܠܗ ܡܪܝܢܐ، ܗܘ ܡܢܕܝ ܕܗܘܡܙܡ ܠܗ، ܠܐ ܡܨܢ ܐܢܐ ܥܒܕܢ ܐܕ ܗܝܟ ܡܢܕܝ. ܐܝܢܐ ܡܨܢ ܚܕ ܡܢܕܝ ܐܡܪܢ، art ܠܐ ܝܠܗ ܩܐ certain age. Art ܝܠܗ ܩܐ ܟܠ ܒܪܢܫܐ، ܡܢ ܙܥܘܪܐ ܗܠ ܓܘܪܐ، ܗܠ 70 ܫܢ̈ܐ، ܗܠ 80 ܫܢ̈ܐ، ܟܡܐ ܕܠܒܘܟ ܐܢܬ ܒܥܐ ܐܢܬ ܕܓܪܫܬ، ܘܐܡܪܬ ܒܥܝܢ ܐܢܐ ܓܪܫܢ، ܡܨܬ ܓܪܫܬ. ܐܚܟܝ ܠܐ ܐܡܪܬ ܠܐ ܦܠܛ ܡܢܝ. Art ܐܘܐ ܝܠܗ. ܝܥܢܝ ܒܣ ܡܬܬ ܓܘ ܚܝܠܘܟ ܚܕ ܡܢܕܝ، ܐܝܟ ܕܗܝܓܗ ܕܦܠܫܐ ܝܠܗ art. ܐܢ ܙܕܥ ܠܘܟ ܡܩܪܡܬ. ܓܪܓ ܠܐ، ܓܪܓ ܐܡܪܬ ܒܬ ܩܪܡܢ. ܘܥܙܝܙܬܐ ܡܪܝܢܐ، ܗܡܙܡܬܐ ܠܡܪܝܢܐ ܒܬ ܗܘܝܐ ܟܠܗ ܗܠܒܬ. ܡܢܝ. ܒܥܝܢ ܚܕ ܚܒܪܐ ܡܚܠܝܬܐ، ܒܥܝܢ ܚܕ ܚܒܪܐ، ܐܡܪܬ ܠܝ ܒܘܬ ܡܪܝܢܐ ܐܝܟ ܐܣܟܘܠܝܬܐ، ܕܐܟܝ ܝܠܦ ܠܗ ܘܕܐܟܝ ܒܚܙܝܐ ܝܘܬ، ܩܕ ܓܢܒܢ ܡܢܘܟ ܚܕܟܡܐ ܒܗܡܙܡܚ ܘܚܪܬܐ ܒܕ ܕܥܪܢ ܡܢܕܪܫ ܩܐ ܒܘܩܪܐ. ܐܝܢܐ ܫܪܛ ܠܐ ܚܙܬ ܠܝ ܐܝܟ ܚܕ ܚܒܪܬܐ. ܓܪܓ ܚܙܬ ܠܝ ܐܝܟ ܠܐ، ܠܐ، ܐܣܟܘܠܝܬܐ. Of course، ܐܣܟܘܠܝܬܐ، ܘܕܐܟܝ ܗܡܫܐ ܐܡܝܪܢ ܩܐ ܥܙܝܙܬܐ ܡܪܝܢܐ، ܠܐ ܒܥܝܐ، ܡܘ ܐܡܪܝ ܒܥܪܒܝ مجاملات. Art ܠܐܟܐ ܝܘܚ ܩܕ ܝܠܦܚ. So ܐܢ ܐܢܐ ܚܙܢ ܚܕ ܡܢܕܝ ܘܐܝܬ ܚܠܛܐ ܓܘ ܫܟܠܐ، ܐܡܪܢ ܐܘ ܒܣܡܐ ܓܢܟܝ، ܪܒܐ ܨܦܝܝ ܝܠܗ، ܘܠܐ ܝܠܗ ܕܘܙ، ܐܘܐ ܡܐ ܗܘܐ ܠܝ ܐܢܐ، ܡܐ ܝܗܒ ܠܝ ܩܬܗ. So، ܐܝܓܗ ܕܗܕܐ ܫܘܪܐ ܠܢ، ܐܢܐ ܕܘܙܘܬܐ ܫܘܪܐ ܠܢ، ܘܠܐ ܝܘܢ ܗܘܐ ܗܡܘܢܐ ܓܪܫ ܗܘܐ ܡܢܢ ܗܕܟܐ، ܝܥܢܝ ܐܘܐ art class ܗܕܟܐ. ܝܕܥܢ ܡܪܝܢܐ، ܐܝܬ ܓܘ ܚܝܠܗ ܚܕ ܡܢܕܝ، ܐܝܬܢ ܓܘܗ art. ܝܠܗ artist، ܝܠܗ شاعرة، ܝܠܗ ܕܝܠܘܟ. ܒܣ ܚܕܟܐ، ܝܥܢܝ، ܡܢ ܐܡܝܪܝ ܒܠܟܐ ܠܐ ܓܘܓ. ܐܝܢܐ ܐܝܓܗ ܕܚܙܐ ܠܝ ܒܝܗܒܐ ܡܪܝܢܐ ܘܐܢ ܚܒܪ̈ܐ ܐܚܪ̈ܢܐ، ܐܢܐ ܠܐ ܗܘܡܢܝ ܕܘܙܘܬܐ. ܠܐ ܝܠܗ ܕܝܢ ܐܢܐ ܨܦܝܝ. ܐܝܬ ܓܘܝܗܝ ܚܕ ܡܢܕܝ ܒܥܝܐ ܐܢܝ ܦܠܛܝ ܠܗ ܘܒܥܝܐ ܝܠܦܝ. So، ܙܬܐ ܩܕܡܝܬܐ، class ܩܕܡܝܐ، ܚܙܐ ܠܝ ܡܪܝܢܐ ܒܬܪ ܐܝܕܐ ܕܝܗ ܒܫܩܠܐ، ܝܥܢܝ، ܒܚܫܐ ܕܘܙ. ܗܠܒܬ، درس ܩܕܡܝܐ ܝܠܗ، ܠܐ ܗܘܐ perfect. ܒܣ ܗܡܫܐ ܐܡܝܪܢ، ܐܢ ܚܠܛܚ ܠܐ ܝܠܗ ܥܝܒܐ، ܡܕܪܣܚ. ܐܢܐ ܠܐܟܐ ܝܘܢ ܩܕ ܡܕܪܣܚ. ܚܠܛܚ ܡܕܪܣܚ. ܐܝܬܢ ܪܒܐ ܙܕܥ، ܐܘ، ܐܢܐ ܐܢ ܠܐ ܦܠܛ ܡܢܝ، ܐܢܐ ܒܟܠܢ، ܝܢ ܒܟܠܝܢ. ܠܐ، ܐܘܐ ܡܢܕܝ ܚܠܛܐ ܝܠܗ. ܐܢ ܐܡܪܬ ܒܬ ܟܠܢ ܡܢܝ، ܠܐ ܦܠܛ ܡܢܘܟ ܗܝܟ ܡܢܕܝ. art ܓܪܓ ܗܡܫܐ ܡܚܪܒܬ ܘܪܩܐ، ܡܪܦܬ ܘܪܩܐ garbage ܘܫܩܠܬ ܚܕܬܐ ܘܓܪܒܬ. So، ܡܪܝܢܐ ܝܘܡܐ ܩܐ ܝܘܡܐ، ܝܘܡܐ ܩܐ ܝܘܡܐ، ܒܚܙܝܐ ܝܘܢ ܐܢܐ ܦܝܫܠܝ ܐܢܐ ܐܝܓܗ ܡܚܘܒܐ class ܒܘܫ ܡܢ ܡܪܝܢܐ. ܦܝܫܠܝ ܐܢܐ ܒܥܝܢ ܠܐܟܐ ܗܘܢ ܚܡܫܐ ܫܒܘܥ̈ܐ. ܕܘܙܘܬܐ. ܘܚܙܐ ܠܝ ܐܢ ܐܚܪ̈ܢܐ ܐܘܦ ܐܢܝ، ܝܥܢܝ، ܐܝܬ ܠܗ ܗܘ ܠܒܐ، ܐܝ ܚܝܪܬ، ܒܐܬܝܐ ܝܠܗ ܡܬܠܘܩܐ ܕܐܢܝܗܝ، ܡܢ ܒܫܩܠܐ ܡܢ ܕܐܢܝܗܝ 3 ܣܥܬ̈ܐ ܩܐ art class، ܘܦܠܛܐ ܡܢܗ ܚܕ ܡܢܕܝ، ܕܝܠܘܟ ܐܘܐ ܚܕ ܡܢܕܝ ܡܒܣܡܢܐ ܕܠܒܐ ܝܠܗ. ܘܗܘܐ ܒܣܝܡܐ AUA، ܘ especially ܡܝܩܪܐ ܓܘܙܦ، ܕܥܒܝܕ ܠܗ ܐܘܐ art class. ܘܗܘܠܟ ܐܝܐ almost ܫܢܬܐ ܘܚܕܟܐ. ܐܢ ܐܢܐ ܐܡܪܢ ܫܢܬܐ ܘܚܕܟܐ ܦܠܚ ܠܗ ܥܠ ܣܥܬ̈ܐ ܕܝܘܚ ܐܚܢܝ ܦܠܝܚܐ ܠܐܟܐ، ܐܢ ܓܫܩܚ ܠܐܢܝ ܦܘܠܚܢ̈ܐ ܕܝܠܗ ܐܢܝ ܥܒܝܕܘ، ܗܡܢ ܐܢܐ ܕܐܟܝ ܕܝܕܥܢ ܐܢܐ ܓܘ art class ܕܝܢ ܐܢܐ ܩܪܝܐ ܒܝܗ، ܥܒܕܝ ܗܘܐ ܠܗ ܫܢܬܐ ܬܠܬܐ ܐܪܒܥܐ. ܕܐܟܝ ܕܐܡܝܪܝ ܐܢܐ ܠܐ ܝܘܢ ܐܢܐ ܕܝܘܢ ܐܢܐ ܨܦܝܝ، ܐܝܢܐ ܐܘܦ ܐܢܝ ܓܘܝܗܝ ܐܝܬܢ art ܩܡ ܦܠܛܝ ܠܗ. ܐܢܐ ܐܚܟܝ ܡܚܙܘܝܐ ܝܘܢ technique. ܕܐܟܝ ܥܒܕܚ، ܕܐܟܝ ܗܕܟܐ. ܗܡܙܡܚ ܒܘܬ details، ܚܕܟܐ ܒܘܬ ܐܢ ܦܣܘܥܝܬ̈ܐ ܕܡܩܪܒܬ ܠܗܘܢ ܩܐ ܐܣܟܘܠܝ̈ܐ ܘܕܐܟܝ ܝܗܒܠܬܐ ܫܩܠܬܐ ܝܗܘܐ ܡܢܘܟܘܢ. ܐܝܢܐ ܗܠܐ ܐܢܐ ܒܥܝܢ ܗܘ ܚܒܪܐ ܕܐܡܪܬ ܠܗ ܒܘܬ ܡܪܝܢܐ ܐܝܟ ܐܣܟܘܠܝܬܐ. ܡܘ ܒܐܡܪܬ ܠܗ؟ ܥܙܝܙܬܐ ܡܪܝܢܐ، ܐܢܐ ܚܕ ܚܒܪܐ ܒܐܡܪܢܘܟ ܡܪܝܢܐ، ܗܠܒܬ 3 ܣܥܬ̈ܐ ܠܐܟܐ ܠܐ ܝܗܘܐ ܡܠܝܢܐ ܩܐܠܗ. ܡܪܝܢܐ ܚܫܬܐ ܝܠܗ، ܐܘܦ ܓܘ ܒܝܬܐ ܬܝܒܬܐ ܝܠܗ ܗܠ ܣܥܬ 3، 4، 5 ܩܕܡܬܐ، 6 ܩܕܡܬܐ، ܚܪܬܐ ܩܪܝܐ ܗܘܐ ܠܝ ܘܐܢܐ ܓܘ ܫܘܠܐ. ܓܢ، ܐܝܡܢ ܦܪܩܬ ܓܘ ܫܘܠܐ؟ ܐܡܝܪܗ ܒܠܐ ܡܪܝܢܐ ܐܢܐ ܗܠܐ ܓܘ ܫܘܠܐ ܝܘܢ. ܣܥܬ 11، 12، ܐܝܡܢ ܦܪܩܬ؟ ܐܡܝܪܝ ܒܠܐ ܠܐ ܝܕܥܢ ܐܢܐ ܐܝܡܢ ܦܪܩܢ. ܚܛܪ، ܡܘ ܒܬ ܗܘܐ؟ ܠܐ ܫܪܫܝܬ ܘܐܠܗܐ ܝܗܒܠ ܠܘܟ ܩܘܬ ܘܚܝܠܐ. ܡܘ ܒܬ ܗܘܐ؟ ܣܝ ܒܝܬܐ ܚܘܒ، ܡܗܙܪ ܦܟܣ ܕܝܘܟ ܘܕܘܪ ܩܪܬ ܠܝ. ܒܠܐ ܒܣܡܐ ܓܢܟ ܡܪܝܢܐ، ܒܣܡܐ ܓܢܟ. ܓܢ ܡܠܟ، ܐܢܐ ܒܕܝܪܢ ܐܠܘܟ ܒܚܕܟܡܐ ܒܘܩܪ̈ܐ، ܐܝܢܐ ܡܪܝܢܐ، ܒܚܙܝܐ ܩܕ ܗܕܟܐ، ܒܥܝܬ ܡܬܬ ܠܗ ܓܢܬܟ ܩܕ ܚܕܟܐ ܡܚܙܝܬ ܠܝ ܐܢ ܡܢܕܝܢ̈ܐ ܕܠܐܟܐ. ܐܝܢܐ ܒܥܝܢ ܝܕܥܢ ܩܕ ܒܚܙܝܐ ܩܕ ܐܗܐ ܚܘܒܐ ܒܓܪܝܐ ܝܠܗ ܓܘ ܕܡܐ ܕܡܪܝܢܐ. ܐܝܬ ܡܘܡܟܢܘܬܐ ܩܕ ܓܪܫܬܐ ܕܫܟܠܐ، ܪܫܡܬܐ ܒܫܩܠܐ ܠܟ ܡܢ ܫܥܪ̈ܐ؟ ܝܠܐ ܪܚܩܢܬ، ܣܒܒ ܪܘܚܩܢܬ ܕܚܕܟܐ ܐܬܢ. ܪܘܚܩܢܬ ܗܐ ܡܢ ܣܒܒ ܐܗܐ ܝܠܗ ܚܕ ܡܢܕܝ ܚܕܬܐ. ܫܥܪ̈ܐ ܒܓܢܝܗܝ ܦܠܛܝ ܠܗ ܐܢܐ ܒܝܢܘܢ ܠܐ ܐܬܘܢ ܓܢܝ ܓܪܫܢ ܐܬܘܢ ܟܬܒܢ ܫܥܪ̈ܐ، ܠܐ، ܒܓܢܝܗܝ ܐܬܝ ܦܠܛܝ، so ܐܢܝ ܓܪܫܝ ܠܝ. ܐܚܟܝ ܐܗܐ ܡܢ ܣܒܒ ܝܗܘܐ ܚܕ experience ܚܕܬܐ. ܪܒܐ ܪܒܐ ܦܠܝ ܒܚܘܒܐ ܡܢܗ. ܝܗܘܐ ܚܕ new love ܡܓܕ. ܘܐܝܟ ܕܐܡܪܝ ܩܐ ܟܬܒܐ، ܩܐ ܙܡܪܐ، ܩܐ musician، ܐܠܐ ܐܬܐ ܚܕ ܚܘܒܐ ܚܕܬܐ ܓܘ ܚܝܘܬܗ، ܠܐ ܡܨܐ ܡܥܒܪ ܚܕ ܡܢܕܝ ܚܕܬܐ، ܠܐ ܝܠܗ؟ ܐܘܐ ܝܠܗ the new love that ܕܝܠܗ ܒܗܘܝܐ ܓܘ ܚܝܘܬܝ. ܒܓܪܫܝ ܝܠܗ ܪܒܐ ܕܣܥܬ̈ܐ ܡܢ ܣܒܒ ܡܚܘܒܐ ܝܘܢ ܩܕ ܡܓܡܪܢ ܢܣܝܢܝ ܒܝܗ، ܒܝܕܥܝܐ ܝܘܬ ܡܢ ܐܡܪܐ، ܗܠܒܬ ܐܝ ܥܕܢܐ ܕܪܒܝ ܓܢ ܡܠܘܦܢ ܝܠܗ ܚܕ technique، ܠܐ ܡܨܚ ܓܘ ܚܕ ܝܘܡܐ ܝܠܦܚ ܠܗ ܘܕܐܙܚ ܒܬܪ ܬܠܬ ܫܒ̈ܬܐ ܠܐ ܡܦܠܚܚ ܠܗ، ܡܢܫܝܚ ܠܗ. So ܐܢܐ ܡܘ ܥܒܕܢ؟ ܟܐ ܕܥܪܢ ܟܐ ܡܬܢ ܣܥܬ̈ܐ ܪܒܐ، ܘܐܢܐ ܐܝܟ ܕܐܡܝܪܐ ܝܠܗ ܩܬܝ ܪܒܝ، ܩܕ ܡܢܬܝܬܘܢ ܓܘ art، ܓܘ ܓܪܫܬܐ ܓܪܓ ܗܘܝܬ ܒܝܢܢܐ، ܘܐܢܐ ܗܪ ܡܢ ܟܝܢܝ ܐܘܐ ܡܢܕܝ ܝܠܗ، ܝܘܢ ܪܒܐ ܒܝܢܢܬܐ ܐܝܓܗ ܕܐܬܝܐ ܩܐ ܫܥܪ̈ܐ ܘܩܕ ܗܕܝܐ ܩܕ art ܕܝܢ ܕܒܓܪܫܘ. ܣܥܬ̈ܐ ܝܬܘܢ ܚܕܟܡܐ ܓܗ̈ܐ 18 ܣܥܬ̈ܐ. Straight. ܠܐ ܪܫܡ ܒܝܗ ܚܪܬܐ ܝܘܡܐ ܬܪܝ ܫܪܝܢ ܥܓܘܙܐ، ܚܨܝ ܥܓܘܙܐ، ܐܝܕܝ ܠܐ ܝܕܥܝ ܬܡܝ ܠܗ ܦܝܠܡ، ܐܝܢܐ، ܐܝܢܐ ܐܘܦ ܐܬܝܬܐ ܝܠܗ ܡܢ ܚܘܒܐ، ܘܟܡܐ ܠܗ ܚܕ ܐܣܘܪܐ ܚܝܠܢܐ ܒܪܝܐ ܝܠܗ. ܡܪܝܢܐ، ܝܕܥܢ ܩܕ ܩܘܪܒܐ ܕܟܡܐ ܫܟܠ̈ܐ ܐܝܬܠܟܝ؟ ܙܘܕܐ ܡܢ 20، 16. 16. ܗܘ ܫܟܠܐ ܩܕܡܝܐ ܒܬܟܪܬ ܡܘܕܝ ܝܗܘܐ؟ ܗܐ، ܕܐܟܝ ܠܐ. ܐܘܢ ܝܗܘܐ ܩܕ ܡܠܦܝ ܗܘܐ ܠܢ shapes and forms. ܝܗܘܐ، ܡܘ ܝܐܡܪܝ ܠܗ، triangle، ܘܚܕ cone، ܘܚܕ square ܝܗܘܐ ܒܚܫܒܢ ܘcircle. ܐܢܝ ܓܠܘܠܘܬܐ ܡܘܬܒܐ ܗܘܐ، ܗܘ ܓܪܓ ܚܙܚ ܗܘܐ ܠܗ ܩܕ ܡܨܚ ܥܒܕܚ ܠܗܘܢ shapes ܘshading ܕܝܗ ܝܠܗ ܒܝܕܥܝܬ، ܘsizes، ܐܘܐ ܝܗܘܐ ܗܘ ܩܕܡܝܐ. ܦܘܪܫܘܢܝܐ ܪܒܐ ܓܘܪܐ ܗܘܝܐ ܝܠܗ ܡܢ ܕܗܘ ܫܟܠܐ ܩܕܡܝܐ ܗܠ ܕܗܘ ܫܟܠܐ ܐܚܪܝܐ. ܐܝܡܢ ܒܚܙܝܐ ܝܘܬ ܐܝܬܢ ܩܘܪܒܐ ܕ16 ܝܢ 15 ܫܟܠ̈ܐ in between ܡܨܚ ܐܡܪܚ ܒܦܠܓܐ، ܓܫܩܬܟ ܕܐܟܝ ܗܘܝܐ ܝܠܗ؟ ܐܚܟܝ ܡܨܝ ܐܡܪܢ ܚܕ ܚܕܘܬܐ ܪܒܐ ܓܘܪܬܐ ܝܠܗ، ܣܒܒ ܐܝܡܢ ܒܚܙܝܐ ܝܘܢ ܐܘܐ، ܐܝܬ ܗܘܐ ܓܘ ܕܐܝܐ ܕܐܝܓܗ ܕܥܒܕܘܟ ܩܐ ܕܐܗܐ ܫܒܬܐ ܕܐܬܝܐ ܐܝܬܠܢ show ܒܝܕܥܝܐ ܕܓܢܘܟ. ܪܒܐ ܡܢ ܕܐܢܝ ܐܣܟܘܠܝ̈ܐ ܒܕܝܪܐ ܝܗܘܘ ܠܕܐܢܝ ܫܟܠ̈ܐ ܩܕܡܝ̈ܐ ܚܕܟܡܐ ܡܕܪܘܣܐ ܗܘܘ ܣܒܒ ܗܕܝ ܝܠܝܦܐ ܝܢܐ ܡܢܕܝܢ̈ܐ. ܐܢܐ ܐܡܝܪܝ ܩܐ ܓܢܝ ܠܐ، ܠܐ ܡܕܪܣܢ ܗܝܟ ܡܢܕܝ. ܡܢ ܣܒܒ ܐܢ ܐܢܐ ܕܥܪܝ ܐܕܝܘܡ ܒܕܐܘܐ ܚܕܟܡܐ ܢܣܝܢܐ ܕܝܢ ܩܢܝܬܘܢ، ܐܢ ܕܥܪܝ ܒܚܙܝܐ ܝܘܢ ܚܠܛܐ ܓܘ ܕܐܢܝ ܐܚܪ̈ܢܐ. ܐܝܢܐ ܐܡܪܢ ܐܢ ܡܕܪܣܢ ܠܗܘܢ ܚܘܒ okay، ܟܐ ܝܠܗ stages ܕܝܝ ܕܡܢܬܝܬܐ. So ܫܒܝܩܬܐ ܝܘܢ ܗܕܟ ܩܕ ܥܕܢܐ ܕܥܠܡܐ ܐܬܐ ܗܕܪ ܥܡܢ، ܚܙܝ ܡܐܝܟܐ ܝܘܚ ܫܪܘܝܐ، ܫܪܘܝܐ ܝܘܚ ܡܢ ܚܕ ܡܢܕܝ ܦܫܝܛܐ، ܚܠܛܐ ممكن، ܠܐ ܝܠܗ ܪܒܐ ܨܦܝܝ، ܚܪܬܐ ܢܝܚܐ، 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 ܐܝܟ ܕܒܡܛܠܐ. So ܠܐ ܝܘܢ ܩܬܐ ܒܝܗ. ܘܐܝܬ ܠܝ ܗܝܒܝ ܐܬܢ ܒܕ ܝܗܒܬ ܠܗܘܢ ܪܥܝܢܘܟ ܒܝܗ ܐܝܓܗ ܕܚܙܬ ܠܗܘܢ. ܗܠܒܬ ܐܚܢܢ ܒܬ ܗܘܚ ܠܐܟܐ ܒܡܓܪܫܚ ܐܢܐ ܫܟܠ̈ܐ، ܘܐܝܬܢ ܚܕ ܫܟܠܐ ܐܢܐ ܒܠܟܐ ܒܓܢܒܢܗ، ܫܡܫܢܝܬܐ ܣܡܘܩܬܐ ܪܒܐ ܣܘܕܢܐ ܝܠܗ. ܒܓܢܒܢܗ ܐܢܐ، ܠܐ، ܠܐ، ܒܓܢܒܢܗ. ܐܚܪܢܐ، ܗܝ، ܐܚܪܢܐ ܐܘܪܚܐ ܕܝܝ. ܐܝܢܐ ܡܪܝܢܐ، ܐܝܟ ܡܪܝܢܐ ܐܕܝܘܡ ܦܨܘܠܬܐ ܚܕܬܐ ܓܘ ܚܝܘܬܗ. ܐܢ ܒܥܝܢ ܐܡܪܢ ܩܕ ܡܘܕܝ ܝܠܗ ܗܘ، ܠܐ، ܠܐ، ܝܠܗ ܗܘ ܡܠܘܐܐ ܕܒܥܝܬ ܡܝܬܬ ܠܗ ܠܐܝܬܘܬܐ ܒܐܘܪܚܐ ܕܓܪܫܬܟ، ܘܚܫܒܬ ܠܐ ܡܨܝܬ ܥܒܕܬ ܠܗ. ܗܠܐ ܠܐ ܝܘܬ ܗܙܪ ܩܐ ܕܐܗܐ ܕܪܓܐ. ܐܘܢ ܝܠܗ ܗܘ ܚܠܡܐ ܒܘܫ ܓܘܪܐ ܓܘ ܚܝܘܬܝ ܐܘܦ ܡܢ ܫܥܪ̈ܐ ܙܐ، ܕܘܙܘܬܐ ܐܡܪܢ. ܩܕ ܐܢܐ ܡܨܝܢ ܐܬܘܢ ܓܪܫܢܐ ܦܪܨܘܦܐ ܕܐܕܝܠ. ܝܠܗ، ܗܐ، ܠܐ ܡܓܕ ܐܡܪܢ، ܝܠܗ portrait. Portrait ܝܠܗ ܗܘ ܡܢܕܝ ܒܘܫ ܙܚܡܬ، ܥܕܢܐ ܕܡܨܐ ܠܘܟ ܓܪܫܬ portrait ܘܡܘܝܐ ܠܘܟ perfect، ܥܕܢܐ ܕܗܘܐ ܠܘܟ ܐܡܢܐ. ܐܝܢܐ ܗܘ portrait ܩܕܡܝܐ ܓܪܓ ܓܪܫܬ ܠܗ ܩܐ ܐܘ ܐܚܪܢܐ ܡܓܒܘܪ ܐܕܝܠ، ܗܐ؟ ܬܚܠܝ ܩܡ كاميرا ܓܪܓ. ܥܙܝܙܬܐ، ܡܢܬܝܬܐ ܩܐ ܕܝܟܝ، ܥܕܢܬܐ ܗܡܫܐ ܐܡܪܢ ܚܠܝܐ ܪܒܐ ܫܦܝܪܐ، ܥܕܢܐ ܥܒܪܐ ܓܠܕܐ، ܘܗܡܫܐ ܐܡܪܚ 5 دقيقة ܬܦܩܬܐ، ܐܝܢܐ ܒܚܪܬܐ ܒܪܝܟܐ، ܚܒܪܘܬܐ ܫܪܝܪܬܐ، ܡܪܝܢܐ ܗܪ ܐܝܟ ܦܪܨܘܦܐ، ܐܝܟ ܒܚܙܝܐ ܝܬܘܢ ܥܠ ܫܫܬܐ، ܝܠܗ ܗܕܟܐ ܓܘ ܒܝܬܐ، ܩܡ ܬܪܥܐ، ܥܒܕܐ ܝܠܗ shopping ܕܝܗ، ܗܡܫܐ ܗܕܟܐ ܝܠܗ ܦܫܝܛܬܐ، ܘܗܝ ܦܫܝܛܘܬܐ ܕܝܗ ܒܢܛܦܐ ܝܠܗ ܐܝܟ ܘܪܕܐ، ܘܦܠܘܛܐ ܝܠܗ ܚܕ ܪܝܚܐ ܪܒܐ ܫܦܝܪܐ ܩܐ ܟܠܗ ܐܢܫ̈ܐ ܕܚܕܪ̈ܘܢܗ. ܡܪܝܢܐ، ܡܢܬܝܬܐ ܩܐ ܕܝܟܝ ܡܢܕܪܫ، ܗܘܝܬ ܪܒܐ ܒܣܝܡܬܐ. ܐܚܢܢ ܒܚܝܠܐ ܕܐܠܗܐ ܚܙܚ ܗܘ gallery ܕܝܟܝ، ܘܚܕ ܫܡܐ ܪܒܐ ܓܘܪܐ ܒܬ ܬܪܨܬ ܩܐ ܓܢܟܝ، ܘܗܡܘܢܐ ܝܘܢ ܩܕ ܐܗܐ ܡܢܕܝ ܒܬ ܒܪܐ ܘܒܬ ܐܬܐ ܠܐܝܬܘܬܐ. ܨܠܬ ܠܝ ܚܕܐ ܨܠܘܬܐ ܩܕ ܒܚܝܠܐ ܕܐܠܗܐ ܐܗܐ ܚܠܡܐ ܡܟܡܠܚ ܠܗ، ܘܒܣܝܡܐ ܪܒܐ ܐܝ ܒܥܝܢܘܟ ܒܘܫ ܡܢ ܕܐܢܐ ܚܒܪ̈ܢܐ ܕܐܡܝܪܐ ܠܘܟ ܩܬܝ، ܘܚܒܪܘܬܢ ܒܝܕܥܝܐ ܝܠܗ ܐܒܕܝܢܝܬܐ. ܥܙܝܙܬܝ، ܒܣܝܡܐ ܘܒܣܝܡܐ ܟܠܘܟܘܢ. ܒܣܝܡܬܐ ܪܒܐ. Thank you. ܘܐܝܐ ܟܝܒܘ ܩܐ ܡܪܝܢܐ. Thank you so much. Thank you. Thank you. ܐܚܢܢ ܠܐܟܐ ܓܘ gallery ܝܢ ܓܘ ܡܕܪܫܬܐ ܕܐܘܡܢܘܬܐ، ܒܚܙܝܐ ܝܬܘܢ ܠܐܟܐ ܩܕ ܐܣܟܘܠܝ̈ܐ ܗܡܫܐ ܐܬܝܐ ܝܢܐ ܒܚܕ ܚܘܒܐ، ܒܚܕ ܢܝܫܐ ܩܕ ܝܠܦܝ. ܐܗܐ ܚܘܒܐ ܠܐ ܝܠܗ ܐܬܝܐ ܡܢ، ܡܨܚ ܐܡܪܚ ܡܢ ܗܘܐ ܝܢ ܡܢ ܕܘܟܬܐ ܐܚܪܬܐ، ܐܝܢܐ ܐܬܝܐ ܝܠܗ ܣܒܒ ܚܕ ܐܣܘܪܐ ܪܒܐ ܚܝܠܢܐ ܝܠܗ ܒܪܝܐ ܝܠܗ ܓܘ ܕܐܗܐ class، ܬܚܘܬ ܛܠܢܝܬܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܣܒܒ ܐܝܗ ܦܪܣܬ ܓܘܪܬܐ ܝܗܒܐ ܝܢܐ ܚܘܪܝ ܕܠܐ ܦܘܪܥܢܐ ܬܚܘܬ ܡܕܒܪܢܘܬܐ ܕܡܝܩܪܐ ܓܘܙܦ ܒܕܠܦܘܪ ܥܡ ܪܒܝ ܕܡܪܚܛܝ ܐܗܐ class، ܝܠܗ ܚܕ ܡܢܕܝ ܪܒܐ ܣܘܕܢܐ.